ປີ້ງໄກ່ເຊໂນພີ່ນ້ອງ ຕະຫຼາດປີ້ງໄກ່ເຊໂນພີ່ນ້ອງ. ນະ ພີ່ນ້ອງ ພາມາຍ່າງຕະຫຼາດສະຫວັນນະເຂດເນາະ ຂອງຊື້ຂອງຂາຍຫຼາຍພີ່ນ້ອງເອີຍ ເສື້ອຜ້າໜ້າແພ. ຕະຫຼາດສະຫວັນນະເຂດເນາະພີ່ນ້ອງ. ໝໍ້ຫຸງເຂົ້າ ຕູ້ເຢັນເບິດພີ່ນ້ອງເອີຍ. ເປັນຕະຫຼາດພວກເສື້ອຜ້າ ທາງນີ້ກໍຈະເປັນຕະຫຼາດສົດເນາະພີ່ນ້ອງ ຕະຫຼາດສົດ ຂາຍພວກອາຫານທະເລ ທຸກສິ່ງທຸກຢ່າງພີ່ນ້ອງເອີຍ. ໂອ້ ເຫັດກະດ້າງ ເຫັດຫູໜູ ເຫັດຫູໜູກໍມີ. ໂພດ ໝາກສາລີ ພີ່ນ້ອງເອີຍ ບໍ່ອຶດບໍ່ຢາກ. ໂອ້ ມະເຂືອເທດງາມໆເລີຍພີ່ນ້ອງ. ໜໍ່ໄມ້ຕົ້ມກໍມີ ໜໍ່ໄມ້ຕົ້ມ. ໂອ້ ເຫັດພີ່ນ້ອງ ໃຊ້ຮ້ານປານິນ ມາຊື້ປານິນພີ່ນ້ອງເອີຍ. ພາມາຍ່າງເບິ່ງຕະຫຼາດສົດເນາະ ຕະຫຼາດສົດເມືອງສະຫວັນນະເຂດ ເມືອງພະລາດເດີ. ໂອ້ ຫອຍ ປານິນ ປານິນເນາະ ໃສ່ນ້ຳກ້ອນນ້ຳແຂງໃຫ້ເລີຍ ເອົາໄໝ ໃສ່ນ້ຳກ້ອນນ້ຳແຂງກະຕິກ ເອົາປານິນບໍ່ ເອົາບໍ່ ໂລ 40 ໄປແກະຖ້າມັນເກັບຖົງມັນຍາວ ພີ່ນ້ອງ ຕະຫຼາດເມືອງສະຫວັນ ເອົານີ້ບໍ່ ໂລ 55,000 ເຈົ້າເອົາຕົວໃດ ນີ້ໃໝ່ໆ ເຮົາເກັບລົງ ເອົາຕົວເປັນນີ້ ໂລຈັ່ງໃດກໍໄດ້ ໂລເທົ່າໃດ 155,000 ນີ້ນະ ນີ້ເຮົາເກັບລົງນີ້ ບໍ່ ເຮົາບໍ່ມັກ ເອົາໄດ້ບໍ່ ເບິ່ງຮ້ານອື່ນແມ່ນບໍ່ ໂອ້ຍ ຊື້ຕົວນີ້ກວ່າ ໃສ່ນ້ຳກ້ອນນ້ຳແຂງໃຫ້ ເອົາ 150,000 ໄປ ຫຼຸດໃຫ້ໄປ 150,000 ເອົາບໍ່ ຢູ່ໃນແມ່ບ້ານນີ້ ໂອ້ ຕະຫຼາດສົດພີ່ນ້ອງເອີຍ. ນີ້ ປານິນໂລຈັ່ງໃດນີ້ 55 ໂລ 55 ອັນນັ້ນ 150,000 ບໍ່ ເອີ ຄືຊິແພງແທ້ ໄປ 50 ນຳກໍໄດ້ ຫຼຸດໃຫ້ ເອົາແບບຕົວໃຫຍ່ ເອົາຈັກສາມໂຕນະ ສາມໂຕໃຫຍ່ບໍ່ ສາມໂຕໃຫຍ່ ຂົ້ວບໍ່ ຂົ້ວໄປຍ່າງ ຕະຫຼາດສົດເມືອງສະຫວັນນະເຂດ ພີ່ນ້ອງເອີຍ. ເປັນໃດຍາຍ ຄືເກົ່າຢູ່ບໍ່ຕະຫຼາດ ເປື້ອນ ຊ່ວງມາບໍ່ໄດ້ມີ ຄືວ່າບໍ່ໄດ້ມີຄົນຫຼາຍປານໃດ ແຕ່ກີ້ເນາະ ມື້ພັດທະນາເດ້ ເອົາຄຳມາ ມີຄົບຊຸດເດີພີ່ນ້ອງ ອາຫານທະເລ ຫອຍແຄງກໍມີ ປານິນພີ່ນ້ອງ ສົດເລີຍ. ຖືວ່າຕະຫຼາດໃຫຍ່ເນາະພີ່ນ້ອງ ຕະຫຼາດເມືອງສະຫວັນນະເຂດ. ຂ່າອ່ອນງາມໆ ພີ່ນ້ອງ ປອກຂ່າອ່ອນ. ສຳລັບຄລິບນີ້ ບ່າວວິເອງກໍຂໍລາໄປກ່ອນເນາະພີ່ນ້ອງເນາະ ດຽວພໍ້ກັນຄລິບໜ້າເນາະ. ອັນນີ້ກໍຄືຢູ່ໃນຕະຫຼາດເມືອງສະຫວັນນະເຂດເນາະ ບັນຍາກາດຕະຫຼາດສົດ ພວກກຸ້ງພວກໝຶກເນາະ. ທ່ານໃດສົນໃຈມາທ່ຽວກໍມາແວະຊື້ໄດ້ເດີພີ່ນ້ອງເດີ. ສຳລັບຄລິບນີ້ ບ່າວວິຂໍລາໄປກ່ອນ ສະບາຍດີ.